ଜୁହାର, ଜୟ ମା ସମଲେଇ। ଆଜ୍ ଭିଡିଓ ବନାବାର କାରଣ ଏଇଟା ଯେ ଆପଣମାନେ ତ ସମସ୍ତେ ଜାନି ସାରିଲେନ ଯେ ପ୍ରକାଶ ଜାଲ ଦାଦା ମେଡିକାଲରେ ଅଛନ୍। ତ ମୁଇଁ ପ୍ରୋଗ୍ରାମରେ ବହୁତ ବିଜି ଥିଲି, ସେଥିର୍ଲାଗି ଲେଟ୍ରେ ଜାନଲି, ଏକ୍ସଟ୍ରିମଲି ସରି ଫର୍ that. ତ ଆପଣମାନେ ଜାନଲେନ, ସେତାନୁ ବଡ଼ କଥା କିଛି ନାଇଁ, କାହିଁକି ପବ୍ଲିକ ହିଁ ଗୁଟେ ଆର୍ଟିଷ୍ଟର ଭଗବାନ। ତ ଭଗବାନ ମାନେ ଜାନଲେନ ତ ଡେଫିନେଟଲି ତ ଆପଣ କିଛି ଆକ୍ସନ ନେଇଥିବେ, ନେଲେନ ଆଉ ହେଲ୍ପ କରବେ। ତ ମୋର୍ ବି ଡେସ୍କ୍ରିପସନରେ ତାଙ୍କର ଡିଟେଲ୍ସ ଅଛେ, ତାଙ୍କର ଆକାଉଣ୍ଟ ଡିଟେଲ୍ସ ଅଛେ। ତ ଆପଣମାନଙ୍କୁ ରିକ୍ୱେଷ୍ଟ ହେ, ଯେନ୍ ମାନେ ବି ନାଇଁ ଜାନି, ତ ତାଙ୍କୁ ରିକ୍ୱେଷ୍ଟ ହେ ଯେ ଡେସ୍କ୍ରିପସନ୍‌କେ ଯାଉନ୍ ଆଉ ସବୁ ଡିଟେଲ୍ସ ଦେଖୁନ୍ ଆଉ ତାଙ୍କୁ ହେଲ୍ପ କରୁନ୍। ଆଉ ମୁଇଁ ଆଉ ଟିକେ ଆଗରୁ ବୋହୂ ସାଙ୍ଗେ କଥା ଲାଗଲି, ତ ସେ କହିଲେ ଯେ ଦାଦାର ସେନ୍ସ ନୁହେଁ ଆସେ, ସେ ଅପରେସନ୍ ହେଲା ପରେ ଏଛିନି ICUରେ ଅଛନ୍। ତ ଆପଣମାନଙ୍କୁ ରିକ୍ୱେଷ୍ଟ ହେ ଯେ ଆପଣମାନେ ସମସ୍ତେ ହେଲ୍ପ କରିବେ ବୋଲି ମୋର ଆଶା ଅଛେ। ଆଉ ଯେନ୍ତା କି ମତେ ଲାଗୁଛେ ଗୁଟେ ଛୋଟିଆ ଗୁଟେ ପର୍ସନ୍‌କେ ଯଦି ଆପଣମାନେ ଗୁଟେ କଳାକାର ଏତ୍କି ବଡ଼ ଷ୍ଟାର ବନେଇ ପାରୁଛନ୍, ତ ଆପଣମାନେ ହିଁ ସବୁ ତାଙ୍କୁ ମାନେ ଇଜିଲି ଠିକ୍ କରିପାରବେ, କାହିଁକି ନା ଆପଣଙ୍କର ହାତେ ସବୁ ଅଛି, ଗୁଟେ କଳାକାରର ଭଗବାନ ଆନ୍ ଆପଣ। ତ ଆପଣମାନେ ନିଶ୍ଚୟ ତାଙ୍କୁ ହେଲ୍ପ କରିବେ ବୋଲି ମୋର ଆଶା ଅଛି। ତ ଆଜ୍ ଗୁଟେ ମୁଇଁ କେଭେନୁ ଭାବିଥିଲି ଆଜ୍ ଗୁଟେ ପ୍ଲାନ୍‌ଟେ, ତ ମୁଇଁ ସେ ଜିନିଷ ଆପଣମାନଙ୍କୁ ଆଜ୍ ସେୟାର କରବାର୍ ଲାଗି ଚାହୁଁଛେ, କାହିଁକି ଏନ୍ତା ଦିନ ପଲେଇ ଆଇଛେ ଆଜ୍। ତ ମୁଇଁ ଚାହୁଁଥିଲି ଯେ ଗୁଟେ ଆମେ ଯେତେ ବି କଳାକାର ଅଛୁଁ, ଆମେ ଗୁଟେ ଫଣ୍ଡ କ୍ରିଏଟ୍ କର୍ମା, ଯେନ୍ ଫଣ୍ଡରେ ଆମେ ମନ୍ଥଲି ହଉ କି ଇୟରଲି ହଉ, ସେଠି କିଛି କିଛି ଡିପୋଜିଟ୍ କର୍ମା, ଯେନ୍ଟା କି ସବୁବେଳେ ଗୁଟେ ଫଣ୍ଡ ଥିବା, ଆମର ମନି ଥିବା ସେଥିରେ। ତ ସେଥି ଆମର ହେଲ୍ପ କାଣା ହେବା କି, ଯେନ୍ତା ଦେଖୁନ୍, ସମସ୍ତଙ୍କର ନିଜର ନିଜର ଲାଇଫରେ ସମସ୍ତେ ବିଜି ଅଛନ୍। ଯେନ୍ତା କି ମୁଇଁ ଆଜ୍ ରହିଗଲି, ପଛେ ଜାନଲି, ତ ହେନ୍ତା କାଲ୍ ଆପଣ ବି ବିଜି ରହିଯିବେ, କାଲ୍ ପଛେ ଜାନବେ। ତ ଏନ୍ତା କାଲ୍‌କେ କେନ୍ସି କଳାକାର ସେ ଏନ୍ତା ଘଟଣା ନାଇଁ ଘଟୁ। ଆମେ ନାଇଁ ଚାହେବାର୍ ଯେ କାଲ୍‌କେ କେନ୍ସି କଳାକାର ଏନ୍ତା ମାନେ ମୁସିବତରେ ପଡୁ। ତ ଯଦି ବି ଇନ କେସ୍ ଯଦି ଏନ୍ତା ଘଟଣା ଘଟି ଯାଉଛେ, ତ ଆମେ ସଡନଲି ତାଙ୍କୁ ହେଲ୍ପ କରିପାରମା ସେ ଫଣ୍ଡ ଦ୍ୱାରା, କାହିଁକି ଫଣ୍ଡରେ ଆଭେଲେବଲ୍ ମନି ଥିବା ସେ ଟାଇମରେ। ତ ମୁଇଁ ଚାହୁଁଛେ କି ସମସ୍ତଙ୍କୁ, କଳାକାର ମାନଙ୍କୁ ଏଇଟା ଟିକେ ବିଚାର କରବେ, ମୋର୍ କଥା ରଖବେ କି ଗୋଟେ ଫଣ୍ଡ ଆମେ କ୍ରିଏଟ୍ କର୍ମା, ସେଠି ଯେତେ ବି ଆମେ, କାହିଁକି କି ଦେଖୁନ୍, ଆମର ଅଡିଏନ୍ସ ହିଁ ଆମକୁ କ୍ରିଏଟ୍ କରିଛନ୍, ଆମେ ତାଙ୍କର ବିନା କିଛି ନାଇଁ। ତ ଆମେ ସେ ଫଣ୍ଡ ଦ୍ୱାରା ଆମେ ଆର୍ଟିଷ୍ଟ ମାନଙ୍କୁ ତ ହେଲ୍ପ କର୍ମା ହିଁ କର୍ମା, ନର୍ମାଲ ପର୍ସନ ମାନଙ୍କୁ ବି ଆମେ ହେଲ୍ପ କରିପାରମା ସେ ଫଣ୍ଡ ଦ୍ୱାରା। ତ ଆମେ ସେ ଫଣ୍ଡ କ୍ରିଏଟ୍ କରୁଁ ଆଉ ମନ୍ଥଲି ଆମେ ଡିପୋଜିଟ୍ କରୁଁ ୟା ଫିର୍ ଇୟରଲି ଡିପୋଜିଟ୍ କରୁଁ, କାଏଁ କି ସେଠି ଗୋଟେ ଫଣ୍ଡ ଥିଲେ ଆମେ ସଡନଲି କାହାକେ ମାନେ ହେଲ୍ପ କରିପାରମା। ଆମେ ଦେଖୁନ୍, ଗୋଟେ ଜନେ ଏନ୍ତା ପର୍ସନ ମେଡିକାଲ ପଡ଼ି ଯାଉଛନ୍, ତାପରେ ଆମେ ସେୟାର କରୁଛୁଁ, କେତେ ସେୟାର ହେଲା ପରେ ସେମାନେ ପୁଣି ଫିର୍ ଟ୍ରାନ୍ସଫର କରବେ, ଟ୍ରାନ୍ସଫର ହେଲା ପରେ ମନି ୱିଡ୍ର ହେବା। ଏତ୍କି ଟାଇମ୍ ଜଣଙ୍କର ଯଦି ପାଖେ ଯଦି ନାଇଁ ଥିବା, ତ ସେ ଟାଇମରେ ଆମର ମାନେ ମନିଟା ମାନେ ଆଭେଲେବଲ୍ ନାଇଁ, ସେଠି ଆଭେଲେବଲ୍ ନୁହେଁ ସେଟା। ତ ଆମେ କାଣା କର୍ମା କି ଆମେ ଗୋଟେ ଫଣ୍ଡ ଯଦି କ୍ରିଏଟ୍ କରିପାରିଥିମା, ତ ଆମର ସେଥିରେ ମନି ଥିବା, ଆମେ ସଡନଲି ତାହାକୁ ଆମେ ପଠେଇ ପାରମା କି କିଛି ହେଲ୍ପ କରିପାରମା, ସଡନଲି ପଠେଇ ପାରମା। ଆଉ ସେଟା ମୋର ରିକ୍ୱେଷ୍ଟ ହେ ଯେ ଏଇ କଥାଟା ରଖବେ। ଆଉ ପ୍ରକାଶ ଜାଲ ଦାଦାର କଥା ତ ଆପଣମାନେ ସମସ୍ତେ ଜାନଲେନ, ବହୁତ ସାରା ୟୁଟ୍ୟୁବ ଭିଡିଓସ୍ ବି ଆସଲାନ, ଅପଡେଟ୍ ରହୁଛନ୍ ଆପଣମାନେ, କାହିଁକି କି ପବ୍ଲିକ ଅପଡେଟ୍ ନାଇଁ ରହିଲେ ତ କେନ୍ସି ଜିନିଷ ଠିକ୍ ନାଇଁ ହୁଏ। ତ ଯେତେ ବି ନାଇଁ ଜାନି, ଯେତେ ବି ପବ୍ଲିକ ଅଛନ୍, ମୋର୍ ୱେଲ୍ ୱିଶର ଅଛନ୍, ଆମର ଯେତେ ଆର୍ଟିଷ୍ଟର ୱେଲ୍ ୱିଶର ଅଛନ୍, ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ଯେ ଡେସ୍କ୍ରିପସନରେ ଆକାଉଣ୍ଟ ଡିଟେଲ୍ସ ଅଛେ, ତ ତାଙ୍କୁ ସେ ଡିଟେଲ୍ସରେ ଯାଉନ୍ ଆଉ ତାଙ୍କୁ ହେଲ୍ପ କରୁନ୍। Thank you. ଜୟ ମା ସମଲେଇ।